ບັນຍາກາດແບບນີ້ຊິບໍ່ເກີດຂຶ້ນໄດ້ເລີຍນະຄັບຜົມ ຫາກແບບບໍ່ມີຄຳວ່າວິຖີຊີວິດອີສານ. ຜົມວ່າຄຳວ່າວິຖີຊີວິດນີ້ມັນກວ້າງຊະຈົນແບບເຮົາບໍ່ກ້າຊິບອກວ່າຄວາມໝາຍອີ່ຫຼີມັນຄືອີ່ຫຍັງ. ແຕ່ວ່າສຸດທ້າຍແລ້ວ ຕໍ່ໃຫ້ມັນບໍ່ໄດ້ມີຄວາມໝາຍແບບຕາຍໂຕນະຄັບ ສຳລັບຄຳວ່າວິຖີຊີວິດ, ແຕ່ຜົມວ່າຄວາມສວຍງາມມັນນະຕາຍໂຕແບບເປະໆເລີຍຄັບ. ເພາະວ່າບໍ່ວ່າຊິກັບມາເຮັດແບບນີ້ອີກຈັກ 10 ເທື່ອ ອີກ 20 ເທື່ອ ສຸດທ້າຍແລ້ວມັນກໍມີຄວາມສຸກຄືເກົ່າ. ບໍ່ວ່າເຮົາຊິຫ່າງຫາຍກັບມັນໄປອີກດົນປານໃດ, ບໍ່ວ່າເຮົາຊິຜ່ານເລື່ອງລາວນີ້ມາອີກແລ້ວ 20 ປີ 30 ປີ, ແຕ່ວ່າເຮົາກັບມາເຮັດພາຍໃນປີນີ້ ມັນກໍຍັງມີຄວາມສຸກຄືເກົ່ານະຄັບ. ເພາະສະນັ້ນແລ້ວ ບໍ່ໄດ້ບອກວ່າໃຫ້ກັບບ້ານນະຄັບ, ບໍ່ໄດ້ບອກວ່າ ເຮີ້ຍ ມຶງບໍ່ຕ້ອງໄປສູ້ ມຶງບໍ່ຕ້ອງໄປອັນນັ້ນນີ້ແລ້ວ ກັບມາຢູ່ບ້ານດີກວ່ານ້ອງເອີຍ ມັນມີຄວາມສຸກຫຼາຍກວ່າອ້າຍເອີຍ ກັບມາ. ບໍ່ແມ່ນຄັບ, ແຕ່ລະຄົນມີພາລະໜ້າທີ່ບໍ່ຄືກັນ, ແຕ່ລະຄົນມີຈຸດມຸ່ງໝາຍໃນຊີວິດທີ່ບໍ່ຄືກັນ, ແຕ່ວ່າວິທີການແຕ່ລະຄົນນະ ມັນອາດຊິຕ່າງກັນນະຄັບຜົມ. ແຕ່ວ່າຜົມເຊື່ອວ່າຄວາມສຸກທຸກຄົນນະ ມັນໃກ້ຄຽງກັນນະຄັບ. ຖ້າເກີດວ່າຮູ້ສຶກເສົ້າ ຮູ້ສຶກທຸກ ຮູ້ສຶກວ່າທຳງານແລ້ວມັນລຳບາກ ແວະກັບມາບ້ານ ແຄ່ແວະກັບມາຄັບ ແລ້ວກະມາເຕີມຄວາມສຸກກ່ອນທີ່ຊິກັບໄປສູ້ງານຢູ່ກຸງເທບ ຢູ່ຕ່າງຈັງຫວັດໃໝ່ຄັບ. ສຳລັບມື້ນີ້ຂໍກ່າວຄຳວ່າ ສູ້ໆເດີຄັບພີ່ນ້ອງ, ບ້ານເຮົາມັນກໍສ່ຳນີ້ແຫຼະ. ລາໄປກ່ອນ. ເຮົາຊິເວົ້າວ່າຢູ່ໃນບ້ານນອກມັນດີກວ່າໃນເມືອງເດ້ ມັນກະບໍ່ແມ່ນ, ເພາະບາງຄົນເພິ່ນກະບໍ່ໄດ້ມັກບ້ານນອກ, ບາງຄົນກະມອງວ່າການຢູ່ບ້ານນອກຍາກລຳບາກຕໍ່ການໄປນັ້ນໄປນີ້ ໄປນີ້ໄປນັ້ນ, ບາງຄົນກະຊິມອງວ່າ ໃນເມືອງ ໂອ້ ສັນຈອນໄປຍາກ ໂອ້.